Althea Realty and Finance is a one-stop shop. We do it all from loan, real estate, property management, credit fix, and credit rescore, and so much more. If you're looking to buy or sell real estate, including homes, businesses, or commercial real estate, Johnson Hermoz can guide you through the process. If you're looking for a loan, including purchase loan, refinance, FHA, VA, investment, DSCR, hard money, W-2 only, bank statement, stated income, reverse mortgage, and so many other loan programs, give Johnson Hormoz a call. With over 17 years of experience and several hundreds of successful transactions, he can guide you through the process. If you have no credit, bad credit, bankruptcy, foreclosure on your credit report, let Johnson Hormoz help you to get your loan. Let me coach you to success. Your success is my goal. DRE number 01768924, NMLS number 264726. ܒܕܪܝܢ ܫܠܡܐ ܥܠ ܒܢܝ̈ ܐܘܡܬܝ ܡܘܚܒ̈ܐ، ܚܕ ܚܘܪܙܐ ܐܚܪܬܐ ܐܕܝܘܡ ܒܥܝܚ ܫܪܚ ܠܗ، ܐܝܢܐ ܡܢ ܩܕܡ ܫܪܚ ܠܗ ܚܘܪܙܢ، ܚܕܟܡܐ ܕܐܢ ܒܘܩܪ̈ܐ ܒܩܪܝܬܘܢ ܘܐܢܝ ܓܘܒܚ ܠܗܘܢ، ܕܐܙܚ ܠܦܝܫܢ̈ܐ ܕܚܘܪܙܢ. ܚܕ ܒܘܩܪܐ ܩܕ ܟܐ ܬܢܝ، it's a million dollar question، ܐܝܠܗ rate ܒܝܣܩܝ ܝܐ ܒܨܠܝ، ܝܐ ܥܠ ܕܡ direction ܒܪܚܫܢܐ. ܗܠܒܬ ܬܚܡܢܬܐ ܕܝܝ ܝܠܗ، rate enough ܣܝܩܐ ܝܢܐ، ܒܓܠܕܘܬܐ ܒܨܠܝ، ܝܥܢܝ ܐܡܪܢ ܩܕ ܗܘ ܚܒܪܐ ܩܕ ܐܝܬܢ ܐܡܪܢ 2024 rate ܚܕܟܡܐ ܒܨܠܝ. ܠܐ ܨܠܝ ܪܒܐ، ܐܝܢܐ ܚܕܟܡܐ ܒܨܠܝ. ܐܝܢܐ ܟܠ ܬܪܘܫܒܐ ܐܢܐ ܥܠ Facebook ܡܢ Instagram ܡܬܘܝܘܢ rate ܕܬܪܘܫܒܐ، rate ܕܬܪܘܫܒܐ ܕܥܒܪܗ، ܘrate ܕܚܕ ܝܪܚܐ ܩܕܡ ܗܕܐ، ܡܬܘܝܘܢ ܐܢܐ ܩܕ compare ܥܒܕܢ ܡܘܕܝ ܝܠܗ، ܟܐ ܡܨܝܬܘܢ ܓܫܩܝܬܘܢ ܠܗܘܢ، ܐܝܬ ܚܕ idea ܒܕ ܐܬܝܐ ܒܝܕܘܟܘܢ ܩܕ rate ܒܙܝܕܐ ܝܢܐ ܝܐ ܒܨܠܝܐ ܝܢܐ، ܗܠܒܬ ܐܗܐ rate ܒܘܫ ܙܘܕܐ ܝܠܗ ܩܐ California. ܚܕ ܡܢܕܝ ܩܕ ܝܠܗ ܚܕܟܡܐ، ܐܝܢܐ rate county ܩܐ county ܚܕ ܚܕܟܡܐ تفاوت ܥܒܕܐ ܝܢܐ، ܐܝܢܐ overall rate same ܝܢܐ. ܐܝ ܒܘܩܪܐ ܐܚܪܬܐ ܩܕ ܒܘܩܪܘܬܘܢ ܗܘܐ ܒܣ ܕcredit ܝܗܘܐ. ܩܕ ATM card ܡܢ credit card ܡܘ تفاوت ܐܝܬ ܠܗ. ܐܚܬܘܢ ܒܪܚܫܝܬܘܢ ATM، ܒܫܬܘܢ ܕܘܟܢܐ ATM ܘܟܘܢ ܒܓܪܫܘܬܘܢ، ܚܪܬܐ ܡܚܝܬܘܢ credit، ܐܝܟ credit ܡܦܠܘܚܘܬܘܢ، ܒܘܩܪܘܟܘܢ ܗܘܐ ܩܕ ܐܢ ܡܘ تفاوت ܐܝܬ ܠܗܘܢ ܡܘܕܝ ܝܠܗ، ܬܪܝ ܬܠܬܐ ܓܢܝܐ ܒܘܩܪܐ ܒܘܩܪܐ ܠܗܘܢ، ܐܝܬ ܒܝܠܝ ܠܐ ܚܕ ܓܘܒ ܡܢܗ. ATM ܐܣܝܪܐ ܝܠܗ ܥܠ bank account ܘܟܘܢ، ܐܝܢܐ credit card ܩܐ ܕܝܘܟܘܢ ܐܝܟ ܚܕ ܕܢܐ loan ܝܠܗ، ܚܕ ܕܢܐ ܐܝܟ open loan ܝܠܗ، ܩܐ ܚܕ ܕܢܐ limit ܝܗܒܘܟܘܢ ܗܠ ܕܗܘ ܡܢܕܝ ܟܐ ܡܨܝܬܘܢ ܚܪܓܝܬܘܢ. ܥܕܢܐ ܥܠ credit card ܚܪܘܙܝܬܘܢ، ܙܘܙ̈ܐ ܡܢ ܕܗܝ ܙܘܙ̈ܐ ܩܕ ܩܬܘܟܘܢ ܝܗܒܐ ܝܢܐ ܬܢܚܢ، ܡܢ ܕܗܝ limit ܕܩܬܘܟܘܢ ܝܗܒܐ ܝܢܐ، ܩܕ approve ܥܒܝܕܘܟܘܢ ܝܢܐ، ܡܢ ܕܗܝ ܒܨܪܐ ܝܠܗ، ܚܪܬܐ ܦܪܩܬܐ ܕܝܪܚܐ ܩܐ ܕܝܘܟܘܢ bill ܫܕܘܪܐ ܝܢܐ ܩܕ ܐܚܬܘܢ ܐܢܝ pay ܥܒܕܝܬܘܢ. ATM ܠܐ ܝܠܗ right away ܡܢ account ܘܟܘܢ ܦܠܛܐ ܝܢܐ، ܐܚܢܢ ܚܪܬܐ ܕ bill ܠܝܬܢ. ܩܐ ܙܪܙܬܐ ܕcredit ܘܟܘܢ ATM ܠܐ ܗܝܪܐ. ܐܝܢܐ credit ܩܕ ܡܦܠܘܚܘܬܘܢ ܘpay ܥܒܕܘܬܘܢ ܗܝܘܪܐ ܝܠܗ. ܚܕ ܡܢܕܝ ܐܚܪܬܐ ܩܕ ܐܝܬܢ ܪܒܐ important ܝܠܗ، ܪܒܐ ܐܢܫ̈ܐ ܒATM card ܟܐ ܐܙܠܝ ܒܢܙܝܢ ܟܐ ܡܚܝ ܬܢܚܢ. ܥܕܢܐ ܒܢܙܝܢ ܡܚܝܬܘܢ make sure ܥܒܘܕܘܢ ܦܝܢܘܟܘܢ ܠܐ ܡܚܝܬܘܢ ܠܗ، ܟܘܢ ܐܢܝ ܣܡܐ ܙܘܕܐ ܕܐܢܝ gas station، ܐܢܝ ܡܢܕܝ ܩܕ PIN ܩܕ ܡܚܝܬܘܢ secure ܠܐ ܝܢܐ، ܘܥܕܢܐ ܕܐܚܬܘܢ ܐܢ ܐܗܐ ܦܝܢܘܟܘܢ، ܐܢܝ hackers ܦܝܢܘܟܘܢ ܡܫܟܚܝ ܠܗ، ܚܪܬܐ credit ATM ܘܟܘܢ ܡܦܠܚܝ ܠܗ ܘܦܝܢܘܟܘܢ ܡܦܠܚܝ ܠܗ، ܐܢ ܐܙܠܝܬܘܢ ܒܢܟܐ ܐܢܝ ܙܘܙܘܟܘܢ ܠܐ ܡܕܥܪܝ ܠܗܘܢ. ܐܝܢܐ ܗܪ ܗܘ ATM ܐܚܬܘܢ ܥܠ pump ܐܝܟ credit ܡܦܠܚܝܬܘܢ ܠܗ ܚܕ ܡܢܕܝ ܩܐ ܒܡܐ ܟܐ ܡܨܝܬܘܢ ܙܝܓܐ ܡܚܝܬܘܢ ܥܠ credit company ܐܢܝ ܙܘܙܘܟܘܢ ܒܬ ܡܕܥܪܝ ܠܗܘܢ. ܚܕܟܡܐ تفاوت ܐܝܬ ܠܗܘܢ، ܐܝܢܐ ܐܚܬܘܢ ܓܪܓ ܝܕܥܝܬܘܢ ܩܕ at the same time ܠܐ ܝܢܐ ܚܕ ܡܢܕܝ، ܐܝܢܐ ܟܐ ܡܨܝܬܘܢ ܡܓܘܝܕܐ ܠܗ ܡܦܠܚܝܬܘܢ ܠܗܘܢ. ܐܝ ܒܘܩܪܐ ܐܚܪܝܬܐ ܩܕ ܐܕܝܘܡ ܓܘܒܚ ܠܗ ܝܠܗ Social Security number and EIN number. ܐܢܝ ܡܘܕܝ ܝܢܐ؟ ܚܙܝܡܘܢ ܐܚܬܘܢ ܥܕܢܐ ܕܬܢܚܢ ܒܐܬܝܐ ܝܬܘܢ ܓܘ ܕܐܗܐ ܐܬܪܐ، ܝܢ ܡܢ ܝܡܐ ܗܘܝܐ ܝܬܘܢ ܓܘ ܕܐܗܐ ܐܬܪܐ، automatically ܚܕ ܕܢܐ government ܩܐ ܕܝܘܟܘܢ Social Security number ܝܗܒܠܗ، ܩܕ identity ܝܘܟܘܢ ܗܘܝܐ ܝܠܗ ܐܕܝܘܟܘܢ ܝܠܗ، ܗܘܝܬ ܚܕ ܐܢܫܐ ܐܚܪܢܐ ܠܐ ܡܣܫܩܠ ܠܗ. ܐܝܢܐ EIN ܐܝܠܗ ܩܕ ܥܕܢܐ ܕܐܚܬܘܢ ܚܕ business ܗܘܝܐ ܝܘܟܘܢ ܠܗ، ܒܪܫܬܘܢ ܚܕ ܕܢܐ EIN ܒܫܩܠܬܘܢ ܡܢ IRS، ܐܝܬ ܟܐ ܡܨܝܬܘܢ ܐܝܐ ܡܦܠܚܝܬܘܢ ܠܗ ܩܐ file ܒܬ tax ܘܟܘܢ، ܐܝܟ second entity ܗܘܝܐ ܝܠܗ. ܩܐ ܡܘܕܝ؟ ܨܦܝܝ ܝܠܗ ܟܐ ܡܨܝܬܘܢ ܐܚܬܘܢ ܕܝܢܘܟܘܢ ܦܠܝܬܘܢ ܠܗܘܢ ܒܝܠ ܕܐܢܝ ܬܪܝ، ܥܕܢܐ ܕsocial security ܘܟܘܢ run ܥܒܕܐ ܝܢܐ ܕܝܢܐ ܕEIN ܠܐ ܡܒܝܢ، ܥܕܢܐ EIN run ܥܒܕܐ ܝܢܐ ܕܝܢܐ social security ܠܐ ܡܒܝܢ. ܬܪܝ ܕܐܢܝ completely separate EIN، identity ܗܘܝܐ ܝܢܐ، ܩܕ ܟܐ ܡܨܝܬܘܢ ܐܚܬܘܢ ܗܘܝ ܠܘܟܘܢ. ܐܝܢܐ ܐܕܝܐ ܒܬ ܐܙܠܚ ܥܠ ܦܝܫܢ̈ܐ ܕܚܘܪܙܢ ܡܢ ܫܒܬܐ ܕܥܒܪܗ ܩܕ ܦܝܫܠܗ، ܐܝܟ ܒܝܕܥܝܐ ܝܬܘܢ ܚܕ ܐܪܚܐ ܡܘܚܒܬܐ ܐܝܬ ܗܘܐ ܠܢ، ܚܕܟܡܐ ܕܐܢܝ ܒܘܩܪܢ ܡܢܗ ܓܘܘܒܐ ܠܗ، ܐܝܢܐ ܒܘܩܪ̈ܐ ܪܒܐ ܝܢܐ، ܚܕ ܒܘܩܪܐ ܡܝܩܪܬܐ ܣܝܕܪܝ ܒܫܝܢܐ ܐܬܝܬܐ ܡܢܕܪܫ ܥܠ ܕܐܗܐ ܚܘܪܙܐ، ܚܕ ܒܘܩܪܐ ܩܐ ܕܝܝ ܡܢ ܚܘܪܙܐ ܕܥܒܪܗ ܦܝܫܬܐ ܝܠܗ ܩܕ، ܚܘܒ، living trust ܚܕ ܚܕ benefit ܐܝܬ ܠܗ، ܩܡܘ ܒܢܝ̈ ܐܘܡܬܢ ܠܐ ܝܢܐ ܥܒܕܐ ܗܘܐ ܫܘܠܐ؟ ܩܡܘ ܒܣܦܪܐ ܝܢܐ ܩܐ ܝܠܕ̈ܐ ܓܘ ܕܪܕܘܣܪ ܒܕܪܝܐ ܝܢܐ، ܥܕܢܐ ܡܢܝܘܚܐ ܝܢܐ، ܝܠܕ̈ܐ ܓܘ ܬܠܚܡܐ ܗܘܝܐ ܝܢܐ، ܘܙܝܢܐ ܥܒܕܐ ܝܢܐ ܚܕ ܚܕ benefit ܠܩܡ، ܩܡܘ ܐܚܬܢ ܠܐ ܝܘܚ ܒܫܘܪܐ ܡܢܕܝ ܡܦܠܚܚ ܠܗ؟ ܪܒܐ ܨܦܝܝ ܒܘܩܪܐ ܝܠܗ. ܚܙܝܡܘܢ، ܚܕܟܡܐ ܗܘܝܐ ܝܠܗ client، ܚܕܟܡܐ ܕܡܓܕ ܠܐ ܝܢܐ ܗܘܝܐ ܒܝܕܥܝܐ ܐܨܠܢ. ܝܥܢܝ، ܐܚܢܢ ܐܝܬ ܪܒܐ ܡܠܬܐ ܕܝܢ ܐܬܝܢܐ 10 ܫܢ̈ܐ، 15 ܫܢ̈ܐ، ܒܠܟܐ 20 ܫܢ̈ܐ ܐܬܝܢܐ ܓܘ ܕܐܗܐ ܐܬܪܐ، ܦܘܠܚܢܐ ܝܢܐ، ܚܕܟܡܐ ܡܢܕܝܢ̈ܐ ܒܙܐ ܕܚܕܟܡܐ ܩܢܘܢ̈ܐ ܠܐ ܝܢܐ ܒܝܕܥܝܐ. ܐܝܬ ܗܘܐ ܠܝ client ܩܕ ܐܨܠܢ ܠܐ ܝܗܘܐ ܒܝܕܥܝܐ، ܚܕ ܕܘܟܬܐ ܫܡܝܥܐ ܗܘܐ ܒܙ living trust، ܐܬܐ ܠܗܘܢ ܡܢܝ ܒܘܩܪܗܘܢ ܥܕܢܐ ܐܢܐ ܩܬܝ ܐܡܪܝ ܩܕ ܡܘܕ benefit ܐܝܬ ܠܗ ܪܒܐ، ܥܓܒ ܠܗܘܢ ܩܕ ܗܠ ܐܕܝܐ ܠܐ ܝܢܐ ܗܘܝܐ ܒܙ ܕܐܗܐ ܡܢܕܝ ܒܝܕܥܝܐ. ܚܕܟܡܐ ܡܢܝܗܝ، ܡܢܕܪܫ ܗܘܝܐ ܠܝ client ܩܕ ܒܚܫܒܐ ܝܢܐ ܐܢ ܥܠ ܚܕ ܘܪܩܐ ܬܢܚ ܐܝܟ will ܝܢ وصية ܟܬܒܝ ܘsign ܥܒܕܝ ܠܗ، ܒܣ ܝܠܗ. ܐܝܢܐ ܠܐ ܝܢܐ ܒܝܕܥܝܐ ܩܕ ܐܝܢ ܩܢܘܢܐܝܬ ܐܨܠܢ ܠܐ ܝܠܗ ܚܕ ܡܢܕܝ ܩܕ ܡܨܝ ܡܢܗ، ܬܢܚ ܝܠܕ̈ܐ ܝܢ beneficiary استفادة ܥܒܕܝ ܩܕ ܡܨܝ ܗܘ ܡܢܕܝ ܫܩܠܝ ܠܗ ܒܫܡܗ. ܡܢܕܪܫ ܟܠܗ ܐܢ ܥܠ ܚܕ ܘܪܩܐ ܬܢܚ ܟܬܝܒܐ ܝܢܐ ܚܕ ܡܢܕܝ ܩܕ will ܐܡܪܐ ܝܢܐ، ܐܝܐ ܡܢܕܪܫ ܟܠܗ ܗܘ ܡܢܕܝ ܒܬ ܐܙܠ ܓܘ probate. ܒܣ ܚܕܟܡܐ ܒܚܫܒܐ ܝܢܐ ܝܐ ܒܣ ܝܠܗ، ܐܝܢܐ ܕܡܓܕ ܐܝܐ ܚܕ ܡܢܕܝ ܝܠܗ ܩܕ ܒܗܝܟ، legally ܥܠ ܗܝܟ ܕܪܕ ܠܐ ܝܠܗ ܬܢܚ ܓܘ ܕܐܗܐ ܡܣܠܐ. ܘܚܕܟܡܐ، ܪܒܐ ܡܢ client ܗܘܝܐ ܠܝ ܩܕ ܗܘܝܢܐ ܒܝܕܥܝܐ، ܘܩܬܝ ܗܘܝܢܐ ܒܐܡܪܐ ܩܕ ܐܢܐ ܚܡܫܐ ܐܫܬܐ ܫܢ̈ܐ ܝܠܗ ܒܥܝܚ ܫܘܠܐ ܥܒܕܚ ܠܗ، ܗܪ ܗܘܝܚ ܒܕܪܝܐ ܒܬܪ ܢܬܢ. ܐܝܢܐ، at the end of the day، ܠܐ ܝܠܗ ܗܘܝܬܐ ܩܕ ܚܕ ܐܢܫܐ ܩܕ ܐܢܐ ܐܗܐ ܡܢܕܝ ܩܬܗ completely explain ܥܒܕܢܐ ܘܠܐ ܬܢܝ ܩܕ ܠܐ، ܚܕ ܡܢܕܝ ܝܠܗ ܩܕ ܬܚܡܢܚ ܒܗ. So definitely ܗܡܫܐ ܐܡܝܪܢ ܩܕ ܗܝ ܒܥܝܚ ܠܗ ܒܠ ܥܒܕܚ ܠܗ، ܐܚܢܢ ܠܐ ܝܘܚ ܒܝܕܥܝܐ ܩܕ ܚܕܟܡܐ ܩܐ ܕܝܢ، ܚܕܟܡܐ ܡܢܕܝܢ̈ܐ protect ܥܒܕܐ ܠܗܘܢ ܘܒܚܫܒܐ ܝܘܢ ܩܕ ܐܢ ܒܣ ܝܕܥܝ ܒܣ، ܟܠ ܐܢܫܐ ܒܣ ܝܕܥ ܒܣ، حتماً ܒܬ ܒܥܝ ܩܕ ܐܗܐ ܫܘܠܐ ܥܒܕ ܠܗ. ܚܕ ܓܘ ܐܬܪܐ ܕܐܒܗ̈ܬܢ ܐܝܬ ܗܘܐ will، وصیت‌نامه ܩܕ ܐܡܪܘ ܠܗ، ܚܕ ܐܢܫܐ وصیت ܟܐ ܥܒܕ ܗܘܐ ܐܚܢܢ ܕܐܘܐ ܙܝܬ. ܗܐ، ܗܐ. ܐܚܢܢ ܐܝܐ ܟܠ ܫܘܠܢ ܟܐ ܥܒܕܐ ܗܘܐ، ܠܐ ܚܠܐ ܝܠܗ ܠܐ ܝܠܗ ܗܕܟܐ، ܠܐ، ܠܐ، ܓܪܓ ܗܕܟܐ ܙܐ. ܘܐܢ إجازة ܝܗܒܝܬܘܢ ܐܢܐ ܪܒܐ ܟܪܝܬܐ ܬܢܝܢ ܩܕ ܐܗܐ living trust ܓܢܗ ܝܠܗ ܚܕ package ܩܕ ܪܒܐ ܡܢܕܝܢ̈ܐ ܓܘܗ ܐܝܬܢ. ܐܗܐ ܓܢܗ ܕliving trust ܝܠܗ ܩܕ ܬܢܚ، ܚܕ ܓܘܪ ܬܢܚ وصیت‌نامه، ܐܢ ܦܪܣܝ ܟܐ ܬܢܝ وصیت‌نامه ܩܐ ܡܢܕܝܢ̈ܐ مالی ܝܠܗ، ܝܥܢܝ ܝܠܗ will، financial will ܬܢܚ. ܚܪܬܐ ܐܝܬܢ ܚܕ قسمت ܐܚܪܬܐ، ܚܕ بخش ܐܚܪܬܐ ܐܝܬܢ ܐܡܪܚ pour over will. ܐܝܢ ܝܠܗ وصیت‌نامه ܬܢܚ ܝܐ will، non-financial wishes, non-financial will. But on top of that, ܐܗܐ pour over will or last will and testament ܩܕ ܐܡܪܘ ܝܢܐ، ܝܠܗ ܚܕ ܡܚܕܢܐ legal document ܝܠܗ ܩܕ ܥܕܢܐ ܚܕ ܐܢܫܐ ܡܢܝܘܚܐ ܝܠܗ، ܟܠ ܡܕ ܐܝܬ ܠܗ ܘܠܝܬ ܠܗ، ܐܢ ܠܐ ܗܘܐ ܓܘ living trust even list ܗܘܝܐ، ܐܝܢܐ ܟܠ ܡܕ ܐܝܬ ܠܗ ܘܠܝܬ ܠܗ automatically transfer ܗܘܐ ܠܗ ܓܘ living trust. ܚܘܒ؟ ܚܕ قسمت ܐܚܪܬܐ ܝܠܗ healthcare power of attorney، ܐܡܪܘ ܝܢܐ living will. ܐܝܢ ܝܠܗ ܩܕ ܥܕܢܐ ܕܩܕ ܚܕ ܐܢܫܐ ܠܐ ܝܠܗ ܡܘܢܝܚܐ، ܐܝܢܐ for whatever reason، ܠܐ ܡܨܐ decision ܥܒܕ ܩܐ ܓܢܗ، ܥܕܢܐ ܒܐܬܝܐ ܝܠܗ ܥܕܢܐ ܐܚܟܝ ܩܐ ܡܢܕܝܢ̈ܐ health، ܘܚܕ ܥܕܢܬܐ ܚܕ licensed physician ܓܪܓ sign ܥܒܕ ܚܕ ܡܢܕܝ ܩܕ ܐܗܐ ܐܢܫܐ for whatever reason ܐܕܝܐ ܬܢܚ Alzheimer ܕܒܝܩܐ ܝܠܗ ܓܘ coma ܝܠܗ ܟܘܡܐ ܕܠܐ ܝܠܗ ܡܘܢܝܚܐ، ܐܝܢܐ ܠܐ ܡܨܐ decision ܩܐ ܓܢܗ ܥܒܕ ܠܗܘܢ. ܗܝ ܥܕܢܬܐ ܐܗܐ Healthcare Power of Attorney active ܕܗܘܝܐ. ܘܗܝ ܥܕܢܐ ܚܕ ܐܢܫܐ ܡܢܝܘܚ ܠܗ ܐܝ ܐܚܪܢܐ of course void ܗܘܝܐ ܝܠܗ. ܚܪܬܐ ܚܕ ܩܣܡܐ ܐܚܪܬܐ ܝܠܗ ܩܕ ܪܒܐ ܐܢܢܩܝܬܐ ܝܠܗ، ܝܠܗ financial power of attorney. ܐܝ ܡܢܕܪܫ ܝܠܗ ܚܕ power of attorney ܩܕ ܚܕ ܐܢܫܐ ܗܝ ܥܕܢܐ ܠܐ ܝܠܗ ܡܘܢܝܚܐ، ܐܝܢܐ ܡܢܕܪܫ ܓܪܓ ܚܕ licensed physician ܚܕ ܡܢܕܝ sign ܥܒܕ ܩܕ ܐܗܐ ܐܢܫܐ ܐܕܝܐ ܡܢܕܪܫ ܡܢ ܡܘܚܐ ܓܒܐ ܠܐ ܡܨܐ financial decisions ܩܐ ܓܢܗ ܥܒܕ. ܗܝ ܥܕܢܬܐ ܐܗܐ power of attorney ܡܢܕܪܫ active ܕܗܘܝܐ. ܘܚܕ ܐܢܫܐ ܩܕ ܦܪܝܫܘܢ ܝܢܐ ܓܘ ܕܐܗܐ power of attorney ܟܡܐ ܡܨܢ ܫܘܠܢ̈ܐ ܥܒܕ ܠܗܘܢ ܩܬܗ. ܘܗܝ ܥܕܢܐ ܗܘ ܐܢܫܐ ܡܢܝܘܚ ܠܗ ܐܗܐ power of attorney void ܗܘܝܐ ܝܠܗ، ܘܗܝ ܥܕܢܬܐ living trust active ܗܘܝܐ ܝܠܗ. ܒܣ ܬܢܚ ܚܕ package ܝܠܗ، complete package ܩܕ ܒܐܬܝܐ ܝܠܗ ܟܠ ܡܢܕܝ ܓܘ ܥܕܢܬ̈ܐ ܦܪ̈ܝܫܐ ܦܪ̈ܝܫܐ، ܡܘܕ ܡܢܕܝܢ̈ܐ ܟܐ ܡܨܝ ܗܘܝ ܩܕ ܚܕ ܐܢܫܐ ܠܐ ܡܨܐ ܫܘܠܢ̈ܗ ܥܒܕ ܠܗܘܢ، ܒܐܬܝܐ ܝܠܗ ܩܐ ܕܗܝ ܕܘܟܬܐ cover ܥܒܕܐ ܝܠܗ. Okay. ܒܣ ܚܕ ܡܢܕܝ ܝܠܗ ܓܪܓ ܩܕ prepare ܥܒܕܚ ܐܚܢܢ. ܐܚܬܢ ܗܡܫܐ ܒܚܫܒܚ ܡܘܬܐ ܝܠܗ ܩܐ ܫܒܒ̈ܐ. Exactly. ܐܝܢܐ ܠܐ ܝܠܗ ܗܕܟܐ، ܚܕ ܟܕ ܬܪܕܝܢ ܒܬ ܡܚܝ ܠܗ. Unfortunately، ܗܝ ܐܚܪܢܐ ܒܠܐܚܪܐ ܩܐ ܟܠ ܐܢܫܐ ܦܝܫ ܒܬ ܐܬܝܐ. Okay. ܚܕ ܒܘܩܪܐ ܐܚܪܬܐ ܩܕ ܐܚܬܢ، ܚܘܒ، ܟܠ ܡܢܕܝ living trust ܐܝܬ ܠܗ ܚܕ trustee. ܕܘܙ ܝܠܗ. ܩܡܝ ܦܪܫܚ ܩܐ trustee ܝܢ ܩܕ ܫܘܠܢ̈ܐ ܥܒܕ ܠܗܘܢ؟ ܚܙܝܡܘܢ trustee، ܪܒܐ ܓܗ̈ܐ ܐܢܫ̈ܐ ܟܐ ܚܠܛܝ beneficiaries, trustees، ܐܗܐ ܐܘܐ. ܩܕܡܝܬܐ ܟܡܐ ܕܐܚܬܘܢ ܚܝܐ ܝܬܘܢ، ܓܢܘܟܘܢ ܝܬܘܢ trustee ܕܐܝܐ trust. ܝܥܢܝ ܡܐ ܚܕ ܥܕܢܐ ܬܢܚ ܚܕ ܐܢܫܐ ܩܕ corporation ܕܝܬܘܢ ܡܚܕܘܪܐ. ܕܘܙ ܝܠܗ. Beneficiaries ܐܢܝ ܝܢܐ ܩܕ ܟܠ ܐܗܐ ܡܢܕܝ ܒܬ ܦܐܫ ܡܛܝܐ ܩܬܗ. ܕܘܙ ܝܠܗ. Trustee ܗܘ ܐܢܫܐ ܝܠܗ ܩܕ ܓܪܓ make sure ܥܒܕ ܩܕ ܟܠ ܡܢܕܝ ܗܘ ܓܘܪ ܩܕ ܦܝܫܐ ܝܠܗ ܡܘܪܝܙܐ ܓܘ ܕܗܝ living trust ܢܛܪ. ܬܢܚ ܡܐ ܚܕ مدير ܝܠܗ، ܡܐ ܚܕ ܬܢܚ CEO ܝܠܗ ܩܕ ܦܪܝܫܘܬܘܢ ܩܕ ܐܗܐ corporation ܡܚܕܪܐ. ܬܢܚ ܪܒܐ ܗܣܢܝ ܒܥܝܢ explain ܥܒܕܢܗ. ܡܢ ܒܬܪ ܡܚܠܝܬܐ ܓܘ ܚܒܪܚ، ܡܢ ܒܬܪ ܡܘܬܐ ܕܗܘ ܐܢܫܐ ܩܕ ܕܘܙ ܝܠܗ. ܬܢܚ ܐܕܝܐ ܐܢܐ ܐܝܓܗ ܐܝܬ ܠܝ living trust، ܐܢܐ ܓܢܝ trustee ܕܓܢܝ ܝܘܢ. ܗܠ ܕܗܘ ܝܘܡܐ ܕܚܝܬܢ ܐܢܐ ܟܠܢ ܫܘܠܢ̈ܐ ܕܐܗܐ living trust ܕܥܒܕܢ ܠܗܘܢ ܗܘ ܓܘܪ ܩܕ ܠܙܡ ܝܠܗ. ܥܕܢܐ ܐܢܐ ܡܢܝܘܚܢ، ܥܕܢܬܐ ܐܢܐ ܦܪܝܫܬܢ ܚܕ ܐܢܫܐ، ܩܕ ܐܢ ܐܢܐ ܠܐ ܝܢ ܐܢܐ ܡܘܢܝܚܬܢ، ܥܕܢܬܐ ܗܘ ܐܢܫܐ ܐܡ ܡܨܢ ܫܘܠܢ̈ܐ ܡܚܕܪܘܢ. ܗܘ trustee ܠܐ ܝܠܗ beneficiary، ܩܕ ܗܘ trustee ܗܝܟ ܡܢܕܝ ܠܐ ܡܛܐ. ܐܝܢܐ ܝܠܗ ܡܐ ܚܕ ܐܢܫܐ ܩܕ ܐܗܐ corporation، ܬܢܚ ܡܐ ܚܕ CEO، ܬܢܚ ܡܐ ܚܕ employee، ܐܗܐ corporation، ܐܗܐ living trust ܡܚܕܘܪܐ ܝܠܗ. ܗܠܒܬ ܪܒܐ ܓܗ̈ܐ ܟܐ ܡܨܝܬܘܢ ܓܘ ܕܗܝ living trust ܡܕܟܪܝܬܘܢ ܩܕ ܐܗܐ trustee ܕܝܢ ܒܬ ܗܘܝ ܠܗ ܗܩܐ ܥܕܢܬܐ ܕܥܕܢܗ ܡܛܝܐ ܐܢ ܫܘܠܢ̈ܐ ܥܒܕ ܠܗܘܢ. ܐܢܐ preferably ܟܬܝܢ ܩܕ ܐܢܐ living trust ܣܕܐ ܠܐ ܝܠܗ ܠܙܡ ܐܚܢܢ ܡܬܚ ܗܩܐ ܩܕ ܗܘ trustee ܐܗܐ ܫܘܠܐ ܥܒܕ ܠܗ. ܐܝܢܐ ܟܐ ܡܨܚ ܬܢܚ ܩܕ مثلا ܩܐ expense ܐܝܓܗ ܡܢ ܓܝܒܗ ܝܐ ܡܢ ܓܢܗ ܚܕܟܡܐ ܡܢܕܝܢ̈ܐ ܚܪܘܓܐ ܝܠܗ، ܐܢܝ ܦܝܫܝ ܦܘܪܝܐ ܥܕܢܐ ܕܥܕܢܗ ܡܛܝܐ، ܥܕܢܐ ܗܘ trustee ܒܬ ܗܘܐ ܠܗ. ܐܝܢܐ in general ܚܕ ܐܢܫܐ ܗܘܐ ܩܕ ܪܒܐ ܓܪܓ ܐܚܢܢ حتما ܒܣܬܝܘܬܐ ܐܝܬܠܢ ܐܠܗ، حتما اعتماد ܐܝܬܠܢ. ܘ again، ܠܐ ܝܠܗ beneficiary، ܐܚܟܝ ܝܠܗ ܡܐ ܚܕ ܐܢܫܐ مدير ܝܐ ܚܕ employee ܩܕ ܐܝ living trust ܒܬ ܡܚܕܪܐ. Okay. ܚܘܒ، ܐܕܝܐ ܐܢܝ ܟܠ ܐܡܝܪܐ ܠܢ trust ܩܬ ܨܦܝܝ ܝܠܗ living trust، ܐܢܐ ܡܘܕ ܚܪܒܝܬܐ ܐܝܬܠܗ؟ I'm sure ܟܠܗ ܝܠܗ ܟܠ ܡܢܕܝ ܨܦܝܝ، ܡܘܕ ܚܪܒܝܬܐ ܐܝܬܠܗ؟ ܐܢ ܡܓܕ ܒܥܝܬܘܢ ܝܕܥܝܬܘܢ، ܐܢܐ ܗܝܟ ܓܘܪܐ ܚܪܒܝܬܐ ܠܐ ܝܘܢ ܒܚܙܝܐ ܓܘ ܕܐܗܐ ܡܢܕܝ living trust. Actually، ܚܕܟܡܐ clients ܡܢܝ ܒܘܩܪܢܐ ܡܘܕ ܚܪܒܝܬܐ ܐܝܬܠܗ. ܐܢܐ ܗܝܟ ܓܘܪܐ ܩܕ، ܗܝܟ ܡܢܕܝ ܠܝܬܢ ܩܕ ܐܚܬܘܢ ܬܢܝܢ، ܓܪܓ extra ܦܪܥܝܬܘܢ، taxܘܟܘܢ ܒܝܣܩܝ، there is nothing ܩܕ ܐܢܐ ܟܐ ܡܨܢ ܬܢܝܢ ܩܕ ܓܘ ܕܐܗܐ living trust ܐܝܬܢ ܩܕ ܗܝܟ ܓܘܪܐ ܚܪܒܝܬܐ financial ܙܝܢܐ ܗܘܝ ܠܗ ܩܬܘܟܘܢ. ܐܢܐ ܠܐ ܝܘܢ ܒܝܕܥܝܐ ܗܝܟ ܚܪܒܝܬܐ. Anyway, at any point ܟܐ ܡܨܝ cancel ܥܒܕܝ ܠܗ. ܕܘܙ ܝܠܗ. Again، ܐܡܪܝ ܐܗܐ ܝܠܗ revocable living trust. At some point ܟܘܡܐ ܕܩܕ ܗܘܝ ܠܗ for whatever reason ܒܥܝܬܘܢ completely cancel ܥܒܕܝܬܘܢ ܠܗ ܟܐ ܡܨܝܬܘܢ. ܟܐ ܡܨܢ ܚܕ ܡܢܕܝ ܐܚܪܢܐ ܕܡܙܝܕܢ، ܚܕ ܡܢܕܝ ܪܒܐ ܪܒܐ ܐܢܢܩܝܐ ܓܘ living trust ܩܕ ܒܚܫܒܢ ܡܢ ܟܠ ܕܐܢܝ ܡܢܕܝܢ̈ܐ ܒܘܫ ܐܢܢܩܝܐ ܝܠܗ، ܝܠܗ ܩܕ ܐܢܫ̈ܐ ܩܕ ܐܝܬܠܗܘܢ ܝܠ̈ܐ ܚܘܬ 18 ܫܢ̈ܐ. ܚܕ ܡܢܕܝ ܩܕ ܡܠܬܐ ܕܝܢ ܪܒܐ ܡܢ client ܠܐ ܝܢܐ ܗܘܝܐ ܒܝܕܥܝܐ ܐܠܗ ܩܕ ܐܢ ܐܝܬܠܢ ܝܠ̈ܐ ܚܘܬ 18 ܫܢ̈ܐ، ܐܢ ܪܚܩܐ ܡܢ ܐܢ ܕܘܟܢ̈ܐ، ܬܘܪ̈ܒܐ ܐܒܗ̈ܐ ܡܢܝܚܝ، ܐܢ ܠܐ ܗܘܝ ܠܘܟܘܢ living trust، ܒܝܕܥܝܐ ܝܬܘܢ ܩܕ ܚܘܟܡܐ ܒܬ ܫܩܠ ܠܗܘܢ ܝܠ̈ܐ، ܗܠ ܕܩܕ ܚܕ ܐܢܫܐ ܐܙܠ ܘܛܠܒ ܠܗܘܢ ܡܢ ܚܘܟܡܐ ܩܕ ܗܘܐ guardian ܩܬܗ. ܐܚܬܘܢ ܒܝܕܥܝܐ ܝܬܘܢ ܡܐ ܡܢܕܝ؟ ܒܝܕܥܝܐ ܝܬܘܢ، probably ܒܝܕܥܝܐ ܝܬܘܢ، ܐܝܢܐ ܪܒܐ ܡܢ client ܠܐ ܝܗܘܐ ܒܝܕܥܝܐ. So، ܐܢ ܐܚܢܢ ܐܝܬܠܢ ܝܠ̈ܐ ܡܢ ܬܚܘܬ 18 ܫܢ̈ܐ ܘܠܝܬܠܢ living trust، ܐܠܐ ܕܠܐ ܥܒܕ، ܐܢ ܬܘܪ̈ܒܐ ܐܒܗ̈ܐ ܡܢܝܚܝ، ܐܢ living trust ܠܝܬܠܢ، ܚܘܟܡܐ ܝܠ̈ܐ ܒܬ ܫܩܠ ܠܗܘܢ ܘܚܪܬܐ ܒܬ ܬܢܐ ܟܠ ܕܒܥܝܐ ܝܠܗ guardian ܗܘܐ، ܐܬܐ بطريقة ܕܚܘܟܡܐ، ܓܪܓ ܐܙܠܝ دادگاه، ܓܪܓ ܐܙܠܝ court case ܦܬܚܝ ܘguardianship ܫܩܠܝ. ܘܐܗܐ ܚܕܟܡܐ ܥܕܢܐ ܟܐ ܓܪܫܐ، ܡܢܝ ܟܐ ܒܩܪܝ ܝܠ̈ܐ ܡܘ ܒܬ ܗܘܝ ܓܘ ܕܐܗܐ ܡܬܚܐ، ܪܒܐ ܓܗ̈ܐ ܓܘ foster care ܟܐ ܗܘܝ ܗܠ ܕܩܕ ܐܗܐ case finalize ܗܘܝܐ. ܘܬܢܚ ܩܕ ܐܝܬܠܗܘܢ ܝܠ̈ܐ ܚܕ ܚܠܬܐ، ܚܕ ܚܠܘ، ܚܕ ܡܡܘܢܐ، ܟܠ ܕܒܪܫܚܐ ܝܠܗ ܘܡܠܐ ܩܕ ܐܢܐ ܒܬ ܗܘܢ guardian. ܐܢ ܚܕ ܐܢܫܐ ܝܠܗ ܐܚܟܝ ܩܕ ܒܥܝܐ ܝܠܗ ܐܙܠ ܗܘܐ guardian، ܒܠܟܐ ܕܪܒܐ case ܠܐ ܝܪܟܐ، even though ܩܕ ܚܕ ܐܢܫܐ ܝܠܗ ܘܦܠܫܐ ܠܝܬܢ ܪܫ ܕܐܗܐ ܡܢܕܝ، ܡܢܕܪܫ ܟܐ ܝܪܟܐ ܒܝܠ 6 ܝܪ̈ܚܐ ܠܚܕ ܫܢܬܐ، best case scenario. ܐܝܢܐ ܟܬܘܢܘܬܐ ܕܢܬܐ ܟܐ ܙܪܙܐ ܩܕ ܟܡܐ ܓܢܝܗܝ ܐܝܬܢ ܩܕ ܕܪܫܐ ܐܝܬܠܗܘܢ. مثلا، ܚܕ ܢܢܘܢܬܐ ܐܡܪܐ ܐܢܐ ܒܥܝܢ ܝܠ̈ܐ، ܚܕ ܚܠܘ ܐܡܪܐ ܠܐ ܐܢܐ ܒܥܝܢ ܚܕ ܡܢܗܘܢ، ܚܠܬܐ ܐܡܪܐ ܠܐ ܐܢܐ ܒܥܝܢ، ܥܡܬܐ ܐܡܪܐ ܐܢܐ ܒܥܝܢ، ܕܪܫܐ ܐܝܬܢ ܒܝܠܗ، ܘܐܢܝ ܟܠ ܚܕ ܡܢܝܗܝ ܒܬ ܒܪܫܚ ܠܗ ܠcourt ܐܡܪܐ ܩܕ ܐܚܢܢ ܐܝܬܠܢ ܒܘܫ ܚܫܝܚܝܘܬܐ ܩܕ ܐܢܝ ܝܠ̈ܐ ܚܡܚ ܠܗܘܢ. ܗܝ ܥܕܢܐ ܕܝܠܗ ܩܕ case ܬܪܝ ܬܠܬ ܫܢ̈ܐ ܟܐ ܓܪܫܐ، because ܟܠ ܚܕ ܡܢ ܕܐܢܝ court ܐܡܪܐ ܠܐ ܐܬܢ ܐܢܝ ܡܢܕܝܢ̈ܐ ܓܪܓ ܡܙܒܛܬܘܢ، ܐܢܝ ܓܪܓ ܡܙܒܛܬܘܢ، ܚܕܟܡܐ ܕܘܟܬܢ̈ܐ case ܪܒܐ ܪܒܐ complicated ܗܘܝܐ ܝܠܗ. So ܐܢܐ suggest ܥܒܕܢ ܩܐ ܕܐܢܝ ܟܠܦܬ̈ܐ ܩܕ ܝܣܘܪ̈ܐ ܚܘܬ ܡܢ 18 ܫܢ̈ܐ ܐܝܬܠܗܘܢ، ܐܢ ܒܘܬ ܙܘܙ̈ܐ ܕܠܐ ܝܗܒܝܬܐ ܒܘܬ ܝܠ̈ܐ، ܗܬܡܢ ܐܗܐ living trust ܬܚܡܢܝ ܒܣ ܕܗܘܝ ܠܗܘܢ ܩܕ living trust، ܗܝ. Complete nightmare ܬܘ ܝܐ. Complete nightmare، ܗܝ. ܥܕܢܐ ܕܐܚܬܢ ܬܢܚܢ living trust ܥܒܕܘܚ، power attorney ܠܙܡ ܐܝܬܠܢ ܝܢ ܠܝܬܠܢ؟ ܗܝ. Power of attorney ܚܕ بخش ܡܢ ܕܐܗܐ living trust ܝܠܗ، ܬܢܚ ܚܕ section ܝܠܗ، ܚܕ section ܡܢ ܕܐܗܐ living trust ܝܠܗ، ܩܕ ܟܐ ܥܒܕܚ ܠܗ ܡܢܗ ܡܢ ܕܐܗܐ living trust ܓܘ ܕܐܗܐ package. ܘܗܕܟܐ ܕܡܘܕܟܪܝ power of attorney ܝܠܗ ܗܝ ܥܕܢܐ ܕܩܕ ܗܘ ܐܢܫܐ ܠܐ ܝܠܗ ܡܘܢܝܚܐ، ܐܝܢܐ for whatever reason ܠܐ ܡܨܐ ܫܘܠܢ̈ܗ ܥܒܕ ܠܗܘܢ. ܪܒܐ ܓܗ̈ܐ ܗܘ ܐܢܫܐ ܬܢܚ Alzheimer ܕܒܝܩܐ ܝܠܗ، ܪܚܩܐ ܡܢ ܕܐܢܝ ܕܘܟܢ̈ܐ ܓܘ coma ܝܠܗ، under some circumstances health wise ܠܐ ܡܨܐ ܐܢܝ ܫܘܠܢ̈ܐ ܓܢܗ ܥܒܕ ܠܗܘܢ، financial ܡܢܕܝܢ̈ܗ ܥܒܕ ܠܗܘܢ. ܗܝ ܥܕܢܐ ܕܝܠܗ ܩܕ ܚܕ licensed physician ܓܪܓ ܚܕ ܕܐܢܐ ܡܢܕܝ sign ܥܒܕ، ܘܗܝ ܥܕܢܬܐ ܐܗܐ power of attorney ܩܕ ܚܕ ܬܢܚ ܚܕ section ܡܢ ܕܐܗܐ living trust ܝܠܗ active ܒܬ ܗܘܝܐ. Okay. ܗܝ. All right. ܒܣ power attorney ܠܙܡ ܝܠܗ. ܠܙܡ ܝܠܗ. ܠܙܡ ܝܠܗ. ܐܝܢܐ ܗܝ. ܓܪܓ ܚܕ ܐܢܫܐ ܗܘܐ ܩܕ ܗܘܐ trusted. Exactly. So ܐܢܐ ܩܐ ܕܐܗܐ power of attorney، ܗܘ ܫܘܠܐ ܩܕ ܟܐ ܥܒܕܢ، ܚܕ ܕܐܢܐ general power of attorney ܟܐ ܡܬܚ ܘܚܕ ܕܐܢܐ special power of attorney. General power of attorney ܪܒܐ ܚܝܠܐ ܐܝܬ ܓܘܗ. ܝܗܒܬ ܩܐ ܚܕ ܐܢܫܐ ܪܒܐ ܚܝܠܐ ܝܗܒܬ. مثلا ܪܒܐ ܫܘܠܢ̈ܐ ܟܐ ܡܨܐ ܡܢ ܓܒܐ ܕܝܘܟ ܥܒܕ ܠܗܘܢ. ܐܢ ܐܝܬܠܘܟ ܚܕ ܐܢܫܐ ܩܕ completely 100% trusted ܐܝܬܠܘܟ، ܟܐ ܡܨܬ ܗܘ ܐܢܫܐ ܦܪܫܬ، general power of attorney، ܗܘ ܐܢܫܐ ܟܐ ܡܨܐ ܡܢ ܓܒܐ ܕܝܘܟ ܟܘܡܐ ܕܠܙܡ ܠܐ ܥܒܕ ܐܝ ܥܕܢܐ ܡܛܝܐ. Special power of attorney ܝܠܗ ܪܒܐ specific. For example، ܐܢܬ ܟܐ ܡܨܬ ܚܕ ܐܢܫܐ ܦܪܫܬ ܠܗ ܩܕ ܬܢܬ ܡܢ ܚܕ specific account، ܩܕ ܗܝ account number ܕܬܡܐ specifically ܒܬ ܗܘܝܐ ܦܝܫܬܐ ܟܬܝܒܬܐ. ܐܢ ܚܕ ܩܘܡܬܐ ܗܘܝܐ، ܐܢܬ ܚܕ ܐܢܫܐ ܦܪܫܬ ܩܕ مثلا ܡܢ ܕܐܗܐ account، that specific account، specific ܫܘܠܢ̈ܐ، مثلا bill ܝܗܒܠ ܠܗܘܢ، mortgage ܝܗܒܠ ܠܗ، bill ܦܝܫܝ ܦܘܪܝܐ، ܚܕܟܡܐ ܫܘܠܢ̈ܐ ܩܕ ܓܪܓ ܦܝܫܝ ܥܒܝܕܐ ܗܘ ܡܬܚܐ ܕܗܘ ܐܢܫܐ ܓܘ ܕܐܢܝ situation ܝܠܗ، ܗܠ ܩܕ ܐܢܝ ܡܢܕܝܢ̈ܐ ܒܪܝܐ ܠܐ ܦܝܫܝ. ܒܣ ܩܕ ܡܨܚ ܨܦܝܝ ܐܢܝ ܡܢܕܝܢ̈ܐ cover ܥܒܕܚ ܠܗܘܢ، usually ܐܢܐ suggest ܟܐ ܥܒܕܢ ܗܡ ܚܕ ܕܐܢܐ general power of attorney ܗܘܝ ܠܢ، ܗܡ ܚܕ special. General power of attorney ܩܐ ܚܕ ܐܢܫܐ ܩܕ 100% ܐܝܬܠܘܟ completely trust ܐܝܬܠܘܟ، ܪܒܐ ܓܗ̈ܐ ܓܘܪܐ ܒܟܬܐ، ܓܘܪܐ ܩܐ ܒܟܬܐ ܟܐ ܦܪܫ، ܒܟܬܐ ܩܐ ܓܘܪܐ، that's it. ܐܝܢܐ special power of attorney ܟܐ ܡܨܬ ܩܐ ܝܠܘܟ، ܐܚܘܢܘܟ، ܚܬܘܟ، ܗܠܒܬ ܒܝܕܥܝܐ ܝܘܢ ܥܠ ܟܠ trust ܐܝܬܠܢ، ܐܝܢܐ بهر حال ܟܘܢ ܪܒܐ ܚܝܠܐ ܕܓܘܗ، ܒܘܫ ܨܦܝܝ ܝܠܗ ܩܕ special power of attorney. ܚܕܟܡܐ ܐܢܫ̈ܐ ܩܕ مثلا ܒܘܫ ܫܘܠܢ̈ܐ ܙܥܘܪ̈ܐ ܝܐ ܡܢܕܝ ܟܐ ܡܨܝ ܥܒܕܝ ܠܗܘܢ، ܚܕ ܕܢܐ special power of attorney ܩܐ ܕܐܢܝ ܟܐ ܗܕܪܚ. Okay. ܗܕܐ ܚܕ ܒܘܩܪܐ ܟܐ ܬܚܡܢܬܝ ܝܠܗ، ܕܬܢܚ ܚܕ ܐܢܫܐ ܐܝܬ ܠܗ ܚܕ will، at the same time trust ܐܝܬ ܠܗ. ܐܝܡܢܝ ܒܘܫ ܡܢܕܝ ܝܠܗ، ܐܝܡܢܝ overtake ܕܥܒܕܢ، ܐܝܡܢܝ ܒܘܫ ܚܝܠܢܬܐ ܝܠܗ؟ Okay. Living trust. ܘܐܕܝܐ ܬܢܘܟܘܢ، ܗܠܒܬ ܥܕܢܐ ܐܚܢܢ living trust ܒܟܬܒܘܚ، ܘܩܕܡܝܐ section، ܚܕ section ܐܝܬܢ ܒܐܡܪܐ ܩܕ ܟܠ ܡܢܕܝ ܦܝܫܐ ܝܠܗ ܟܬܝܒܐ ܡܢ ܩܕܡ ܕܐܗܐ date ܩܕ ܐܕܝܐ sign ܥܒܕܘܚ ܐܘ notarize ܓܪܘܝܐ، ܟܠ ܡܢܕܝ ܡܢ ܕܐܗܐ ܩܕܡܬܐ ܐܝܬܢ ܟܠܗ void ܗܘܐ ܠܗ. ܚܘܒ؟ ܐܕܝܐ ܐܗܐ living trust ܝܠܗ active. ܐܝܢܐ ܬܢܚ ܐܗܐ living trust active ܝܠܗ، ܒܬܪ ܚܕܟܡܐ ܚܕ ܡܢ ܦܝܫܠܗ ܠܚܕ ܘܪܩܐ ܚܕ ܡܢܕܝ ܒܟܬܒܐ ܝܠܗ، ܡܢܕܪܫ ܐܗܐ living trust ܝܠܗ، ܐܝܬ ܠܗ complete authority ܥܠ ܕܐܝܐ will. ܐܝܢܐ ܬܢܚ ܐܗܐ living trust ܐܝܬ ܠܘܟ، ܘܚܕ ܐܢܫܐ ܒܪܫܚ ܠܗ ܒܬܪ ܬܪܝ ܫܢ̈ܐ ܚܕ living trust ܐܚܪܬܐ ܒܟܬܒܐ ܝܠܗ. ܐܝ ܥܕܢܐ ܕܐܗܐ living trust ܕܩܕ ܚܪܬܐ ܟܬܝܒܐ ܝܠܗ، ܐܝܢ ܝܠܗ ܐܝ ܕܩܕ ܒܬ ܥܠܘܗ ܒܬ ܒܚܫܒܢܝ. ܝܥܢܝ ܐܝܐ priority ܗܘܝܐ ܝܠܗ. Priority ܗܘܝܐ ܝܠܗ، ܗܐ. Okay. ܚܕ ܒܘܩܪܐ ܐܚܪܬܐ، ܩܕ ܐܕ ܚܕ ܐܢܫܐ ܬܢܚ decide ܥܒܕ ܠܗ ܐܗܐ living trust ܥܒܕ ܠܗ. ܗܐ. ܟܡܐ ܥܕܢܐ ܒܓܪܫ ܠܗ ܡܢ ܕܗܘ ܝܘܡܐ ܕܐܬܢ ܫܪܘܝܐ process ܗܠ ܕܗܘ ܝܘܡܐ ܕܩܕ ܐܚܪܢܐ completely record ܗܘܝܐ ܝܠܗ، ܒܫ ܠܗ part of living trust ܗܘܝܐ ܝܠܗ؟ ܚܙܝܡܘܢ ܐܢܝ، usually ܐܢܐ ܓܘ، ܬܢܚ ܓܘ ܬܠܬܐ meeting ܐܗܐ ܫܘܠܐ ܟܐ ܥܒܕܢ. ܩܕܡܝܬܐ meeting ܩܕܡܝܬܐ ܝܠܗ ܒܘܫ ܪܒܐ ܡܕܥܬܐ ܕܓܢܝ، ܝܕܥܬܐ ܕclientܝ، information ܟܐ ܫܩܠܢ ܠܗܘܢ، ܚܕܟܡܐ ܒܘܬ living trust ܟܐ ܗܡܙܡܢ، ܟܐ ܐܬܝܢ ܩܐ ܡܘܕܝ ܡܢܕܝܢ̈ܐ ܠܙܡ ܝܠܗ، ܚܕܟܡܐ ܒܘܬ ܝܕܥܢ ܚܙܢ ܡܘ ܐܝܬ ܠܗܘܢ، ܡܘ ܠܝܬ ܠܗܘܢ، business ܐܝܬ ܠܗܘܢ، ܒܝܬܐ ܐܝܬ ܠܗܘܢ، ܡܘܕܝ ܡܢܕܝܢ̈ܐ ܒܥܝ ܥܒܕܝ، beneficiary ܡܢܝ ܝܠܗ، trustee ܡܢܝ ܝܢܐ، ܩܬܗ explain ܟܐ ܥܒܕܢ ܠܗܘܢ. First meeting ܝܠܗ ܒܘܫ ܪܒܐ ܫܩܠܬܐ ܕinformation، ܝܗܒܠܬܐ ܕinformation، ܘܚܕ idea ܗܘܝ ܠܝ ܡܢ ܕܐܗܐ ܩܕ ܐܗܐ client ܡܘܕܝ ܡܢܕܝܢ̈ܐ ܐܝܬ ܠܗ، ܡܘܕܝ ܡܢܕܝܢ̈ܐ ܒܥܝ ܗܘܝ ܠܗ ܓܘ ܕܐܗܐ living trust. ܚܪܬܐ ܓܘ meeting ܬܪܝ، ܩܕ usually ܚܕ ܗܠ ܬܪܝ ܫܒܬ̈ܐ ܒܬܪ ܗܕܐ ܐܢ ܥܕܢܐ ܗܘܝ ܠܗܘܢ ܟܐ ܬܦܩܢ ܒܝܗ، ܐܝ preliminary draft ܕ living trust ܟܐ ܡܝܬܢ ܩܬܗ، ܐܝ ܩܕܡܝܬܐ draft ܩܕ ܬܢܚ based ܥܠ ܕܐܢܝ ܡܢܕܝܢ̈ܐ ܩܕ ܐܡܝܪܐ ܝܢܐ. ܡܝܬܘܢ ܩܬܗ ܐܝܢ ܡܘܕܝ ܟܐ ܩܪܚ ܠܗ، ܟܠ detail ܟܐ ܓܫܩܚ ܠܗܘܢ، ܐܝܬܢ ܡܢܕܝܢ̈ܐ ܒܘܩܪ̈ܐ ܒܘܫ ܪܒܐ ܟܐ ܓܘܒܢ ܠܗܘܢ، ܐܝܬܢ ܡܢܕܝܢ̈ܐ ܒܥܝ ܫܚܠܦܝ ܠܗܘܢ، ܟܐ ܫܚܠܦܚ ܠܗܘܢ، final approval ܟܐ ܫܩܠܢ ܡܢܗ. ܘܚܕ ܬܪܝ ܫܒܬ̈ܐ ܒܬܪ ܗܕܐ ܡܢ ܕܥܕܢܐ ܗܘܝ ܠܗܘܢ، ܟܐ ܐܬܝܢ ܩܐ final signing، ܩܕ ܝܠܗ، ܐܢܝ ܟܐ ܗܘܝܢ print ܒܬ ܥܠ ܚܕ special paper ܐܝܬ ܠܝ، ܟܐ ܡܝܬܢ ܠܗܘܢ ܩܬܗ، ܩܕ sign ܥܒܕܚ ܠܗܘܢ ܒܬܪܝ witnesses and a notary، sign ܟܐ ܥܒܕܚ ܠܗܘܢ، notary ܟܐ ܥܒܕܚ ܠܗܘܢ، ܟܠ page ܩܕ، the whole package almost ܝܠܗ ܩܘܪܒܐ 60، 70 page، ܟܠ page seal ܗܘܝܐ ܝܢܐ ܓܘ ܚܕ ܕܢܐ package، ܐܢܐ ܩܬܗ ܝܗܒܢ، ܘ ܓܘ ܕܐܗܐ meeting، last meeting، quitclaim deed sign ܥܒܕܐ ܝܢܐ. Quitclaim deed ܡܘ ܝܠܗ؟ ܐܠܐ ܩܕ ܐܝ property ܡܢ ܫܡܐ ܕܐܢܝ transfer ܥܒܕܘܚ ܓܘ living trust. ܚܪܬܐ ܐܢܐ ܐܝ deed ܠܒܘܠܘܢ county، ܝܥܢܝ ܟܐ ܫܕܪܢ county ܩܕ record ܗܘܝܐ. Recording معمولاً ܟܐ ܓܪܫܐ ܒܝܠ ܟܐ ܬܢܝ 6 to 8 weeks ܗܠ record ܥܒܕܝ ܠܗ ܘܩܬܗ ܫܕܪܝ ܠܗ. ܐܝܢܐ generally ܓܘ living trust ܓܢܗ، ܓܘ ܒܝܠ ܬܠܬܐ ܫܒܬ̈ܐ ܗܠ ܚܕ ܝܪܚܐ complete ܟܐ ܗܘܝܐ. Complete. Okay. ܒܣ ܠܐ ܝܠܗ ܝܪܝܟܬܐ process. ܠܐ، ܠܐ ܝܠܗ ܝܪܝܟܬܐ process. ܒܣ ܐܚܢܢ ܐܝ ܥܕܢܬܐ ܕ basically living trust ܗܘܝܐ ܝܢ ܠܐ، ܐܚܢܢ will ܠܙܡ ܠܐ ܝܠܗ. ܠܐ، ܠܐ، ܒܗܝܟ وجه. ܗܪ ܗܕܟܐ ܕܐܡܪܝ ܓܘ ܓܢܗ ܕ living trust ܐܝܬܠܢ ܚܕ section ܓܢܗ، ܐܝܢ ܝܠܗ ܡܪܘܢܐ pour over will or last will and testament. ܐܝܐ ܗܪ ܝܠܗ ܡܐܟ will، ܬܢܚ non-financial wishes ܩܕ ܐܝܬܠܘܟܘܢ، at the same time ܡܘ ܥܒܕܐ ܝܠܗ ܐܝܐ؟ At the same time ܟܠ ܡܢܕܝ ܩܕ ܗܘ ܐܢܫܐ ܐܝܬܠܗ، ܗܘ ܝܘܡܐ ܕܡܢܝܘܚܐ ܝܠܗ، ܐܢ ܠܐ ܗܘܐ ܓܘ living trust list ܗܘܝܐ، ܐܢ ܠܐ ܗܘܐ ܓܘ living trust transfer ܗܘܝܐ، ܐܗܐ pour over will or last will and testament automatically ܟܠ ܡܢܕܝ transfer ܒܬ ܥܒܕܐ ܠܗ ܓܘ ܕܐܗܐ living trust. Okay. ܒܣ ܗܘ ܡܢܕܝ ܕܩܕ ܐܢܐ ܗܠܐ ܚܕܝ ܠܝ، ܐܢ ܐܢܫ̈ܐ ܕܩܕ ܬܢܚ ܒܝܬܐ ܠܝܬ ܠܗܘܢ، ܙܘܙ̈ܐ ܠܝܬ ܠܗܘܢ، ܐܕܝܐ ܐܝܢܐ ܝܪܣܘܪܐ ܐܝܬ ܠܗܘܢ، ܩܕ ܐܢܝ ܕܐ ܚܪܒܐ ܠܐ ܝܠܗ ܩܕ ܚܕ living trust ܗܘܝ ܠܗܘܢ. ܐܝ ܡܢ ܟܠܗ ܒܘܫ ܐܢܢܩܝܬܐ ܝܠܗ. ܡܢ ܟܠ ܐܢܢܩܝܬܐ ܩܐ ܕܐܢܝ ܐܢܫ̈ܐ ܝܠܗ ܩܕ ܐܝܬܠܗܘܢ ܝܠ̈ܐ ܬܚܘܬ ܫܢ̈ܐ 18 ܫܢ̈ܐ. ܗܠܒܬ ܗܪ ܗܕܟܐ ܕܐܡܝܪܝ living trust ܝܠܗ ܩܐ protect ܥܒܕܐ ܠܗ assets ܕܝܢ، ܐܝܢܐ ܚܕ ܓܘܪܐ ܫܘܠܐ ܩܕ living trust ܟܐ ܥܒܕܐ ܐܠܗ ܩܕ guardian ܟܐ ܦܪܫܐ ܩܐ ܝܠܢ، ܩܕ ܬܚܘܬ ܫܢ̈ܐ 18 ܝܢܐ، ܘܐܗܐ ܡܢ ܟܠ ܒܘܫ ܐܢܢܩܝܬܐ ܝܠܗ ܩܕ ܗܬܡܢ ܗܘܝ ܠܢ. ܣܒܒ ܐܚܬܢ ܗܡܫܐ try ܥܒܕܚ family ܕܝܢ protect ܥܒܕܚ ܠܗ. ܐܝܢܐ ܗܝܟ ܥܕܢܐ ܠܐ ܝܘܚ ܬܚܡܘܢܐ ܩܕ ܚܕ ܝܘܡܐ ܒܠܟܐ ܕܠܐ ܗܘܚ. ܕܘܙ ܝܠܗ. ܐܝܕܘܢ ܗܘ ܝܘܡܐ ܕܠܐ ܗܘܝ ܠܢ، ܡܘ ܒܥܝܐ ܝܘܚ ܥܒܕܚ؟ ܝܥܢܝ ܡܘ ܒܩܘܡܐ ܩܐ ܕܐܢܝ ܝܠܢ؟ ܕܘܙ ܝܠܗ. ܐܚܢܢ ܡܘܬܐ ܚܝ̈ܐ ܒܐܝܕܐ ܕܝܢ ܚܘܠܝܢܐ، ܒܐܝܕ ܐܠܗܐ ܝܢܐ، ܐܝܢܐ ܗܝܟ ܥܕܢܐ ܠܐ ܝܘܚ ܬܚܡܘܢܐ ܒܣ ܕܐܗܐ ܡܢܕܝ. ܕܘܙ ܝܠܗ، ܗܝ. ܪܒܐ ܡܙܕܝܢܬܐ ܝܠܗ. ܪܒܐ ܡܙܕܝܢܬܐ ܝܠܗ ܕܡܓܕ ܐܡܪܢ، ܐܚܢܢ ܐܬܝܚ ܡܐܟ immigrant، ܐܬܝܚ ܓܘ ܕܐܗܐ ܐܬܪܐ ܚܕܟܐ ܙܚܡܬ ܓܪܝܫܚ، ܦܠܝܚܚ، ܚܕ ܡܢܕܝ ܩܢܝܚ، ܚܕ assets ܐܝܬܠܢ، ܐܕܝܐ ܓܪܓ ܬܚܡܢܚ ܩܕ ܐܢܝ ܡܢܕܝܢ̈ܐ ܡܓܪܐ protect ܥܒܕܚ ܠܗܘܢ. ܘܗܪ ܗܕܟܐ ܒܕܗܝ ܥܕܢܬܐ ܝܠܢ. ܡܢܕܝ ܓܘ ܐܬܪ̈ܘܬܐ، ܡܢ ܕܐܢܝ ܐܬܪ̈ܘܬܐ ܩܕ ܐܬܝܚ، ܐܣܠܢ ܠܐ ܝܗܘܐ ܠܙܡ ܐܢܝ ܡܢܕܝܢ̈ܐ ܦܝܫܝ ܗܘܘ ܟܬܝܒܐ. ܐܠܐ ܕܠܐ ܗܘܬ ܡܢܝܘܚܐ ܗܘܐ ܣܒܘܢܐ ܢܢܘܢܬܐ ܚܠܬܘ ܚܠܘ ܚܕ ܡܢܝܗܝ ܒܠܐܚܪܝܐ ܝܣܘܪ ܚܕ ܡܘܝܐ ܗܘܐ ܡܘܕܝ ܝܠܗ ܥܠ ܚܕ توافق ܡܛܝܐ ܗܘܐ، ܠܐ ܗܕܟܐ ܠܐ ܝܠܗ. ܝܥܢܝ ܐܢ ܐܢܬ legal guardianship ܠܐ ܗܘܝ ܠܘܟ، ܐܣܠܢ ܠܐ ܡܨܝܬ ܝܣܘܪ ܫܡܗ ܡܟܬܒܬ ܓܘ مدرسة. ܠܐ ܡܨܝܬ sign ܥܒܕܬ، ܗܝܟ ܡܢܕܝ ܠܐ ܡܨܝܬ ܥܒܕܬ، ܒܝܡܐ ܠܐ ܡܨܝܬ ܫܩܠܬ ܩܬܗ، insurance ܠܐ ܡܨܝܬ، doctor ܠܐ ܡܨܝܬ ܠܒܠܬܘܢ، ܐܢ ܠܐ ܗܘܝ ܠܘܟ legal guardianship، ܐܢ ܠܐ ܗܘܬ ܐܒܗ̈ܐ. ܘܐܗܐ living trust ܐܗܐ ܫܘܠܐ ܥܒܕ ܠܗ ܩܬܘܟ، ܦܪܫ ܠܗ legal guardianship، ܐܠܐ ܕܠܐ ܗܘܬ ܐܢ ܚܕ ܡܢܕܝ ܗܘܝ ܐܒܗ̈ܐ، ܗܘ legal guardianship ܦܪܝܫܘܬ، ܐܣܠܢ ܠܐ ܝܠܗ ܠܙܡ court ܐܙܠ، ܠܐ ܝܠܗ ܠܙܡ ܗܝܟ ܫܘܠܐ ܥܒܕ، ܗܪ ܒܕܐܢܝ ܘܪܩܐ ܩܕ ܐܝܬܠܗ، ܟܐ ܡܨܝ ܝܣܘܪ ܠܒܠ ܫܡܗ ܡܟܬܒ ܠܗ مدرسة، health insurance ܫܩܠ ܠܗܘܢ، doctor ܠܒܠ ܠܗܘܢ، ܟܠ ܫܘܠܢ̈ܐ ܩܕ ܠܙܡ ܝܢܐ ܥܒܕ ܠܗܘܢ ܩܬܗ. ܪܒܐ ܡܢܕܝܢ̈ܐ ܝܠܦ ܠܢ ܐܕܝܘܡ. Living trust ܐܝܟ ܒܬܢܬ ܚܕ ܡܢܕܝ ܝܠܗ ܩܕ ܝܪ ܟܠܢ ܗܘܝ ܠܢ. ܕܡܓܕ، ܗܝ. ܐܝܬ ܐܕܝܐ، ܐܘ ܙܘܕ ܩܕ ܐܡܪܚ ܪܒܐ ܡܢܢ، ܪܒܐ ܡܢ ܚܙܝܢ̈ܐ ܕܐܗܐ ܚܘܪܙܐ ܠܐ ܝܢܐ ܒܝܕܥܝܐ ܩܕ، ܠܐ ܝܗܘܐ ܒܝܕܥܝܐ ܩܕ living trust ܚܕ ܡܢܕܝ ܪܒܐ ܠܙܡ ܝܠܗ. ܐܝܢܐ ܐܕܝܐ ܐܢ ܩܕ ܐܗܐ برنامج ܓܘܫܩܘܢ، ܚܘܪܙܐ ܓܘܫܩܘܢ، ܐܚܢܢ ܠܝܬ ܠܗܘܢ ܚܕ excuse. ܗܝ، excuse ܠܝܬ ܠܗܘܢ. ܠܐ ܡܨܝ ܬܢܝ ܠܐ ܝܘܚ ܒܝܕܥܝܐ. ܗܝ. ܐܕܝܐ ܐܗܐ ܡܢܕܝ ܓܪܓ set ܥܒܕܝ ܠܗ، ܝܥܢܝ ܟܠ ܐܢܫܐ ܩܐ ܓܢܗ ܐܝܬ ܠܗ ܚܕ ܣܪܝ assets ܐܝܬ ܠܗ، ܬܢܚ ܒܝܬܐ ܐܝܬ ܠܗ، ܙܘܙ̈ܐ ܐܝܬ ܠܗ، ܝܥܢܝ ܐܢ ܠܐ ܗܘܝ ܠܗܘܢ، even ܝܪܣܘܪܐ ܐܝܬ ܠܗܘܢ. Exactly. ܒܣ ܐܗܐ ܡܢܕܝ ܓܪܓ ܥܒܕܝ ܠܗ. ܗܬܡܢ ܓܪܓ ܦܐܫ ܡܘܪܝܙܐ. ܘܚܕ ܡܢܕܝ ܕܩܕ ܬܢܝ living trust ܚܕ ܡܢܕܝ ܝܠܗ ܩܕ ܚܕ ܙܘܙܐ ܚܕ ܓܗܐ ܝܗܒܬ، ܠܐ ܝܠܗ ܚܕ ܡܢܕܝ ܩܕ ܬܢܚ monthly fee ܐܝܬܢ ܝܢ ܚܕ ܡܢܕܝ ܩܕ ܟܠ ܝܪܚܝܐ ܓܪܓ ܝܗܒܬ. ܚܕ ܓܗܐ ܚܕ ܙܘܙܐ ܦܪܘܥܐ ܝܘܬ ܘܐܗܐ ܡܢܕܝ ܕܘܙ ܥܒܕܘܬ، ܘܐܚܪܢܐ ܚܝܠܘܟ ܪܗܬ ܝܢܐ. ܠܐ ܝܠܗ ܚܕ ܡܢܕܝ ܩܕ ܗܡܫܐ ܚܕ tax ܓܪܓ ܝܗܒܬ، ܚܕ fee ܝܗܒܬ، ܗܝܟ ܡܢܕܝ، ܗܝܟ خرج ܐܚܪܬܐ ܠܝܬ ܠܗ. ܐܕܝܐ ܚܕ ܒܘܩܪܐ ܐܬܐ ܠܗ ܓܘ ܬܚܡܢܬܝ، ܐܝ، ܬܢܚ ܚܕ ܕܢܐ living trust ܐܝܬܢ، ܐܕܝܐ ܟܠ assets ܘܒܝܬܘܬܘܟ ܡܘܬܒܬ، ܐܕܝܐ ܩܘܕܡ ܡܢ ܚܕ ܕܢܐ ܒܝܬܐ ܕܝܠܘܟ ܙܒܝܢܘܟ ܟܡܐ ܡܨܝܬ ܡܙܝܕܬ ܠܗ ܓܘ living trust. ܗܝ، living trust ܐܣܠܢ ܠܐ ܝܠܗ ܠܙܡ ܫܚܠܦܐ، ܗܝܟ ܡܢܕܝ ܠܐ ܝܠܗ ܠܙܡ ܥܒܕܐ. ܐܢ ܙܒܢܘܟܘܢ ܒܬܘܬ̈ܐ ܚܕܬ̈ܐ، ܡܢܕܝܢ̈ܐ ܚܕܬ̈ܐ، ܐܚܟܝ ܓܪܓ ܡܘ ܥܒܕܚ؟ ܚܕ ܕܢܐ quit claim ܥܒܕܚ، quit claim deed ܥܒܕܚ. ܐܝ property فقط ܕܝܕܘ ܐܝ ܩܒܠܘ ܬܢܚ، ܡܢ ܫܡܘܟ transfer ܥܒܕܚ ܠܗ ܓܘ living trust. That's all. Living trust ܗܪ ܬܡܐ ܝܠܗ، ܦܝܫܬܐ ܝܠܗ. ܐܚܟܝ ܡܢܕܝܢ̈ܐ ܒܙܒܢܐ ܙܒܘܢܐ ܡܢ ܓܘܗ ܦܠܘܛܐ ܝܢ ܡܥܒܘܪܐ. ܒܣ basically ܫܪܝܬܘ ܚܕ complicated ܝܠܗ، ܐܝܢܐ ܐܚܪܢܐ ܟܡܐ ܕܒܘܫ ܚܡܝ ܗܣܢܝ ܗܘܝ ܠܗ ܫܘܠܐ. ܗܝ، دقيقاً ܗܪ ܗܕܟܐ ܝܠܗ، ܗܕܟܐ ܕܐܡܪܝ ܚܕ ܡܢܕܝ ܝܠܗ ܩܕ ܚܕ ܓܗܐ ܗܘ ܫܘܠܐ ܥܒܕܘܬ، ܚܕ ܙܘܙܐ ܦܪܘܥܐ ܝܘܬ، ܐܝܐ ܦܪܩ ܠܗ. چونکه ܪܒܐ ܓܗ̈ܐ ܐܢܫ̈ܐ ܗܕܟܐ ܒܚܫܒܐ ܗܘܘ ܘܚܕܟܡܐ client ܕܗܕܟܐ ܚܫܝܒܐ ܩܕ ܐܢ ܗܘܝ ܠܗܘܢ living trust ܚܪܬܐ ܓܪܓ ܚܕ tax ܦܪܥܝ دائم ܩܬܗ، ܚܕ ܡܢܕܝ، ܗܝܟ خرج ܠܝܬ ܠܗ. ܚܕ ܓܗܐ ܚܕ fee ܝܗܒܬ ܘܐܘܐ ܫܘܠܐ ܥܒܕܘܬ ܘܦܪܩ ܠܗ. ܗܝܟ خرج ܐܚܪܬܐ ܠܝܬ ܠܗ ܩܬܘܟ، ܗܝܟ extra tax ܠܝܬ ܠܗ ܩܕ ܐܝܐ ܪܒܐ ܐܢܢܩܝܬܐ ܝܠܗ ܝܕܥܚ ܠܗ، ܗܝ. Tax ܓܘ ܕܐܗܐ ܐܬܪܐ ܪܒܐ ܡܙܕܝܢܬܐ ܝܠܗ، ܗܝ، ܗܝ، tax ܗܡ ܙܒܛܐ، ܗܝ، tax ܗܡ ܙܝܕܐ، ܠܐ، ܗܝܟ ܠܝܬ ܠܗ ܫܘܚܠܦܐ ܓܘ tax. ܗܠܐ save ܕܒܬ ܥܒܕܐ ܠܗܘܢ ܩܐ ܦܪܩܬܐ، ܗܝ، ܩܐ ܦܪܩܬܐ ܪܒܐ ܕ save ܕܒܬ ܥܒܕܝ ܓܘ ܕܐܗܐ ܡܣܠܐ، ܗܝ. I'm sure ܟܡܐ ܕܒܘܩܪܐ ܒܩܪܚ، ܠܐ ܦܪܩܝ ܒܘܩܪܐ. ܐܢܐ ܒܚܫܒܢ ܐܢ ܚܙܝܢ̈ܐ ܕܐܗܐ ܚܘܪܙܐ ܐܝܬ ܠܗܘܢ ܚܕ ܒܘܩܪܐ، ܒܘܫ ܨܦܝܝ ܝܠܗ ܗܪ directly ܡܢ ܓܢܟܝ، ܙܝܐ ܡܚܝ، ܒܩܪܝܢܝ، ܐܢܐ I'm sure ܒܚܕܘܬܐ ܒܬ ܓܘܒܬ ܠܗܘܢ. ܟܘܢ ܡܠܬܐ ܕܝܢ ܓܘ ܕܐܗܐ ܐܬܪܐ ܣܗܡܐ ܙܘܕܐ ܕܝܢ، ܝܥܢܝ ܐܬܝܚ as immigrant ܐܬܝܚ. ܬܬܘܢ ܝܠܗ ܐܢܫ̈ܐ ܐܢܝ ܩܢܘܢ̈ܐ ܕܐܬܪܐ، ܐܢܝ ܪܝܙ̈ܐ ܕܐܬܪܐ ܠܐ ܝܦܠܘܢ. Especially ܚܣܪܝ ܪܝܙܐ ܕܐܝܬܢ ܟܠ ܫܢܬܐ ܫܚܠܘܦܐ ܝܢܐ. ܗܪ ܒܝܕ ܕܠܐ ܝܦܬ ܠܗܘܢ، ܓܪܓ ܚܕܬܐ ܠܐ ܝܦܬ ܠܗ. ܐܢܐ ܗܡܫܐ ܟܬܢܢ ܩܕ ܐܢ ܒܥܝܬܘܢ ܚܕ ܫܘܠܐ ܥܒܕܝܬܘܢ، ܒܥܝܬܘܢ ܕܘܙ ܚܕ ܫܘܠܐ ܥܒܕܝܬܘܢ، ܚܘܫܘܢ ܟܣ ܕܗܘ ܐܢܫܐ ܕܩܕ ܫܘܠܗ ܥܒܠ. ܗܘ ܐܢܫܐ ܒܠܟܐ ܚܕ cost ܗܘܝ ܠܗ، ܐܝܢܐ ܫܘܠܐ ܕܘܙ ܒܬ ܥܒܕ ܠܗ. ܐܢ ܒܥܝܬܘܢ ܫܘܠܐ ܚܠܛܐ ܥܒܕܝܬܘܢ ܠܗ، ܡܢ ܟܘܟܘ ܠܐ ܥܒܕܝܬܘܢ ܠܗ. ܕܘܙ ܝܠܗ، ܕܘܙ ܝܠܗ، ܕܡܓܕ، ܗܐ. ܟܘܢ ܡܢܐ ܐܬܪܐ ܠܐ ܝܠܗ ܡܢܕܝ، ܡܚܕܝܢ ܐܬܪܐ ܕܩܕ ܓܘܗ ܬܝܚ. ܬܢ ܩܐ ܚܕ ܐܢܫܐ ܕܐܙܠ ܒܚܙܬ، ܚܕ ܡܢܕܝ، ܚܕ ܡܢܕܝ ܐܢܐ ܠܐ ܝܠܗ، ܫܘܠܐ ܚܕ ܕܪ، ܠܐ ܝܠܗ، ܠܐ ܚܕ، ܠܐ ܝܠܗ، ܚܕ ܬܦܘܬ ܝܠܗ. ܟܠ ܡܢܕܝ ܓܪܓ ܩܢܘܢܝܐ ܕܐܙܠ ܩܕܡܝ ܘܪܒܐ ܒܚܕܝܢ ܩܕ ܒܘܩܪ̈ܐ ܓܘܒܢ ܟܡ ܣܝܩܪܝ ܠܝ، ܐܢܐ ܬܠܝܦܘܢܝ ܒܥܝܬܘܢ ܟܡ ܡܨܝܬܘܢ ܬܢܝܢ. ܒܬ ܡܬܝ ܠܗ ܡܢܕܝ ܥܠ screen. ܟܡ ܡܨܝܬܘܢ ܩܪܝܬܘܢ ܐܝܬ ܠܘܟܘܢ ܒܘܩܪܐ ܐܢܐ ܒܓܘܒܢ ܒܚܕܘܬܐ، ܘܕܡܓܕ ܒܥܝܢ ܛܥܢܢ ܡܢܬܐ ܩܕ ܩܪܝ ܠܘܟܘܢ ܠܐܟܐ، ܗܘܝܬܘܢ ܪܒܐ ܒܣܝܡܐ. ܒܣܝܡܬܐ ܩܕ ܐܬܐ ܠܟܝ، ܪܒܐ ܡܢܕܝܢ̈ܐ ܚܕܬܐ ܝܠܦ ܠܢ. ܐܚܢܢ ܡܢ excuse ܕܠܝܬ ܠܢ، ܐܚܢܢ ܓܪܓ ܚܕ ܫܘܠܐ ܥܒܕܚ ܠܗ. ܒܣܝܡܐ ܪܒܐ، ܡܓܕ ܗܘܝܬܘܢ ܒܣܝܡܐ. ܗܘܝܬܘܢ ܒܣܝܡܐ، ܒܢܝ̈ ܐܘܡܬܝ ܡܘܚܒ̈ܐ، ܩܕ ܚܘܪܙܐ ܕܝܘܢ ܓܘܫܩܐ ܠܘܟܘܢ، ܗܘܝ ܠܘܟܘܢ ܚܕ ܒܘܩܪܐ، ܡܐ ܚܕ ܡܫܐ، ܟܡ ܡܨܝܬܘܢ text ܡܚܝܬܘܢ ܠܝ، email ܡܚܝܬܘܢ ܠܝ، ܙܝܓܐ ܡܚܝܬܘܢ ܠܝ، ܒܚܕܘܬܐ ܒܘܩܪܘܟܘܢ ܙܪܒܚ ܠܗܘܢ. ܗܘܝܬܘܢ ܒܣܝܡܐ. Bethia Realty and Finance is a one-stop shop. We do it all from loan, real estate, property management, credit fix, and credit rescore, and so much more. If you're looking to buy or sell real estate, including homes, businesses, or commercial real estate, Johnson Hermoz can guide you through the process. If you're looking for a loan, including purchase loan, refinance, FHA, VA, investment, DSCR, hard money, W-2 only, bank statement, stated income, reverse mortgage, and so many other loan programs, give Johnson Hormoz a call. With over 17 years of experience and several hundreds of successful transactions, he can guide you through the process. If you have no credit, bad credit, bankruptcy, foreclosure on your credit report, let Johnson Hormoz help you to get your loan. Let me coach you to success. Your success is my goal. DRE number 01768924, NMLS number 264726.